ບໍ່ໄດ້ມານາເປັນອາທິດ ຄິດວ່າມື້ນີ້ຕັ້ງໃຈເຕັມທີ່ ຊິມາຖ່າຍຮູບແປງຕອນທີ່ເຂົ້າຂຽວໆ ຕາມເງື່ອນໄຂຂອງລັດຖະບານ ວ່າຈະຕ້ອງມີພາບນາເຂົ້າທີ່ຜ່ານໄປແລ້ວ 15 ມື້ເຖິງ 60 ມື້ ຈັ່ງຊິສາມາດລົງທະບຽນກອກລົງໃນລະບົບຟາມບຸກໄດ້. ພໍມາແລ້ວມັນບໍ່ເປັນຄືຄິດພີ່ນ້ອງເອີຍ. ມາເຫັນສະພາບເຂົ້າຫຼັງຈາກທີ່ເພາະໄປແລ້ວ ປາກົດວ່າເຂົ້າມັນອອກກະຍ່ອມກະແຍ່ມ ບໍ່ເປັນໄປຕາມທີ່ຄາດຫວັງ ເພາະວ່າເບິ່ງແລ້ວ ເມລັດພັນອາດຈະມີບັນຫາ ເພາະວ່າມັນຂຶ້ນລາສີດຳໆ ພາບກໍເປັນຢ່າງທີ່ເຫັນນີ້ແຫຼະ. ຖ້າໂຍນໄປກໍຄົງຊິໃຈແປ້ວ ສຸດທ້າຍກໍເລີຍຕ້ອງຕັດສິນໃຈພາກັນເພາະກ້າກັນໃໝ່. ລອບນີ້ຄາດວ່າໜ້າຈະໄດ້ຜົນດີພໍສົມຄວນ ເພາະວ່າເບິ່ງສະພາບເມັດເຂົ້າແລ້ວໃສອ່ອງຕ່ອງຢູ່. ອັດຕາການງອກກໍຖືວ່າໂອເຄ ເບິ່ງແຕ່ລະເມັດເພິ່ນງອກອອກມາຢ່າງສະໝ່ຳສະເໝີ. ວ່າແລ້ວກໍພາກັນລົງມືລຸຍກັນເລີຍ. ລັກສະນະການເພາະຂອງມື້ນີ້ກໍຍັງໃຊ້ວິທີເກົ່າ ຄືການວາງຖາດໃນຂີ້ຕົມ. ພໍວາງໄປແລ້ວກໍກວາດຂີ້ຕົມທັງຂ້າງນີ້ລະ ຂຶ້ນມາໃສ່ໄປໃນຖາດ ກໍແບ່ງໜ້າທີ່ຮັບຜິດຊອບກັນເປັນຝ່າຍເປັນພະແນກໄປ. ເສັດແລ້ວກໍຟ້າວຈ້ຳໆໆ ໃນການໂຮຍເຂົ້າລົງໄປ ກ່ອນທີ່ຝົນຊິມາ. ຝົນກໍທຳທ່າຄຶ້ມໆ ວ່າຊິມາແລ້ວລະ ເບິ່ງດູຊິພາກັນເຮັດທັນບໍ່. ຫຼາຍຄົນຊ່ອຍກັນຜູ້ລະໄມ້ລະມື ໃນທີ່ສຸດກໍສາມາດປະຕິບັດພາລະກິດໄດ້ເສັດທັນກ່ອນຝົນຊິມາ.